ଶନିଟା ଆର୍ ଗୁଡୁକେ ଗୋଟେ ଲଗେ ରଖିଛେ ହେଥିଲାଗି। ଏବେ ଆସିଗଲା ଶ୍ରୀମଦ ଭାଗବତ। ମଦ ହେଲା? ନାଇଁ, ନାଇଁ। ଅତି ବଡ଼ି ଜଗନ୍ନାଥ ଦାସ, ହଁ। ସମସ୍ତଙ୍କର ପାଇଁ ଶ୍ରୀମଦ ଭାଗବତରେ ସୁନ୍ଦର ପଦଟିଏ କହିଲେ। କ୍ୟା ବୋଲି କହୁଛନ୍? ଭଗବାନକୁ ପାଇବା ଲାଗି ହେଲେ ସମସ୍ତଙ୍କ ଶରୀରରେ ସଖା, ହଁ। କେବଳ ଦୁଇଟା ଜିନିଷ ଦରକାର। ଇ ମାନର ଶରୀରରେ ଜିନିଷ। ହଁ, ହଁ। ଇ ସମସ୍ତଙ୍କର ଶରୀରରେ ଦୁଇଟା ଜିନିଷ ଥାଇପାରେ। ମଗର ମାତ୍ର କିନ୍ତୁ ମୋର୍ ଦେହରେ 206ଟା ଜିନିଷ ଅଛେ। ହେ ଭିତରୁ ତମକେ କେନ୍ ଜିନିଷ ଦରକାର କହ? ବେଲେ ବ୍ଲଡ, ବେଲେ ବ୍ଲଡ ଦେଇ ପାରବି। ଦିଶୁଛେ ମୁଇଁ ସାର୍ କାଣା? 36 ପଏଣ୍ଟ ଅଛେ ମୋର୍ ଗାଁରେ। ବ୍ଲଡ? ବ୍ଲଡ। ହଁ। ଉଛଲି ଯାଉଛେ ବ୍ଲଡ। ଆର୍ କାଁ କାଣା ଦେଇ ପାରସ? କିଡନୀ ବେଲେ କିଡନୀ ଦେବି, କଲଜା ବେଲେ କଲଜା, ଚିର୍ଚା ବେଲେ ଚିର୍ଚା, ନାକ ବେଲେ ନାକ, ଏକ୍ ବେଲେ ଏକ୍, ମୋର୍ ଦୁଇଟା ଜିନିଷ ଛାଣି କରି। ମୁଇଁ ସବୁ ନେମି, ତୁମର ନାକ ନି ନିଏ ସଖା। ନେଇ ବେଲେ ମୁଇଁ ସବୁ ଦେଇ ପାରମି, ଦୁଇଟା ଜିନିଷ ନାଇଁ ଦେଇ ପାରେ। କେନ୍ଟା ଦେଇ ନି ପାର? ମୋର୍ ଥୁତମା ନାଇଁ ଦିଏ ଆର୍ ମୋର୍ ଦୁଇଟା ହାତ ନାଇଁ। କେନ୍ତା? ବୋଲେ ଥୁତମାରି ହାତ ଅଛେ ବୋଲି ମାଗି ଟାଗି କହୁଛେ ନା ତେରେ। ନେଲେ ନାଇଁ ଖାଇ ପାରବ। ଓଏ। ହେନ୍ତା ନାଇଁ ସେ ସଖା। ଓହୋ। ଭଗବାନକୁ ପାଇବା ଲାଗି ହେଲେ ସମସ୍ତଙ୍କ ଶରୀରରେ ଦୁଇଟା ଜିନିଷ ହେଲା ଭକ୍ତି ଏବଂ ବିଶ୍ୱାସ। ଓ, ମୁଇଁ କଲଜା ଚିର୍ଚା କେ। ନାଇଁ, ନାଇଁ, ଭକ୍ତି ଏବଂ ବିଶ୍ୱାସଟା ଯଦି ଅଛି, ହଁ। ଭଗବାନ କହିଲେ ମତେ କୌଣସି ହଜାରେଟା ନଡ଼ିଆ ଦରକାର ନାହିଁ, ଧୂପଖାଡ଼ି ପେଣା ପେଣା ଦରକାର ନାହିଁ, ମନ ନିର୍ମଳ ଯାର ଦେହି ଉଦ୍ଧବ ଗଙ୍ଗା ଜଳ ସେ। ମୋକେ ରକ୍ତି ଏକା ଦରକାର। ସେଥିଲାଗି ସୁନ୍ଦର ପଦ ଭାଗବତରେ ସମସ୍ତଙ୍କ ଲାଗି କାଁ ବୋଇଲେ? କାଁ ବୋଇଲେ? ଇ ମନକୁ କରୁ ଯେବେ ସରୁ, ପ୍ରଭୁଙ୍କୁ ବାନ୍ଧି ଆଣି ପାରୁ, କୃଷ୍ଣଙ୍କୁ ବାନ୍ଧି ଆଣି ପାରୁ, ପ୍ରଭୁଙ୍କୁ ବାନ୍ଧି ଆଣି ପାରୁ। ମନକୁ କରୁ ଯେବେ ସରୁ, ସରୁ। ପ୍ରଭୁଙ୍କୁ ବାନ୍ଧି ଆଣି ପାରୁ। ଆଣି ପାରୁ, ଆଣି ଆଣି ପାରୁ। ସରୁର ଅର୍ଥ ହେଲା ସଖା, ସମସ୍ତଙ୍କର ମନ ପବିତ୍ର ଥିବାର କଥା। ଥିବାର କଥା। ସମସ୍ତଙ୍କର ମନଟା ଚଞ୍ଚଳ ଥିବାର କଥା। ଥିବାର କଥା। ଭଗବାନ କହିଲେ ସେ ମତେ ତୁଳସୀ ପତ୍ର ଚଢ଼େଇଦେଲେ ପାଏସି। ଲିପୁ। ଭବ୍ୟାଂଶ ବାବୁ, କୁଲ୍ଲୁଭଟା ଗ୍ରାମର ଏବଂ ଲିପୁନ। ଏବଂ ଲିପୁନ କଳାର ସମ୍ମାନ ରଖି କେତୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ହରି ବୋଲ। ତାଙ୍କ ଚଳାପଥରେ ପୁଷ୍ପବୃଷ୍ଟି ହଉ ବୋଲନ୍ତୁ ଏକବାର। ହରି ହରି ବୋଲ। ତାଙ୍କ ଘରେ ଧନ ଉପଲବ୍ଧିରେ ପରିପୂର୍ଣ୍ଣ ହଉ ବୋଲନ୍ତୁ ଏକବାର। ହରି ବୋଲ। ସଖା ହୋ, ସେଥିଲାଗି ଭାଗବତରେ ତତ୍ତ୍ୱ ଅଛି ସଖା। ତପୁଛେ? ନାଇଁ, ନାଇଁ, ତପୁଛେ ନାଇଁ, ଭାଗବତରେ ତତ୍ତ୍ୱ ଅଛି। କ୍ୟା ବୋଲି ତତ୍ତ୍ୱ ଅଛେ? କହନ୍ତି ଜଗନ୍ନାଥ ଦାସ ସପ୍ତମ ସ୍କନ୍ଧେ ଶ୍ରୀ ଭାଗବତ। ଆଚ୍ଛା। ତତ୍ତ୍ୱ ବୁଝିଲେ ତୁଟେ ଭ୍ରାନ୍ତି, ଭବ ସାଗରୁ ତରି ଯାନ୍ତି। ପରମ ଶାସ୍ତ୍ର ଭାଗବତ, ଅଭ୍ୟାସ କରୁଥିବ ନିତ୍ୟ। ଉଦ୍ଧବ ମନେ ରଖିଥିବୁ, ମୁଁ ମଲେ ମତେ ତୁ ପାଇବୁ। ଲୀଳା ବିଦ୍ୟୁତେ କଳେବର, ଦେବ ମାନବେ ଅଗୋଚର। ଆପଣମାନେ ଅନେକ ଗୁଡ଼ିଏ ଶାସ୍ତ୍ର ପଢ଼ିବା ଅପେକ୍ଷା ଅପେକ୍ଷା ଶ୍ରୀମଦ୍ ଭାଗବତ ପଢ଼ୁନ୍। ହଁ। ଯେନ୍ଟା କି ଜଗନ୍ନାଥ ଦାସ କହିଲେ, କହିଲେ। ପରମ ଶାସ୍ତ୍ର ଭାଗବତ, ମାନେ ସବୁ ଶାସ୍ତ୍ରରୁ ବଢ଼ିକରି ହେଲା ଶ୍ରୀମଦ୍ ଭାଗବତ। ହଁ। ଯେନ୍ମାନେ ଭାଗବତ ପଢ଼ି ନାଇଁ ଜାନନ୍ ସଖା, ହଁ। କର୍ଣ୍ଣରେ ଶୁନିଦେଲେ ମଧ୍ୟ ତାଙ୍କ ଅଙ୍ଗର 64 ବ୍ୟାଧି ରୋଗ ପାପ ଖଣ୍ଡନ ହୁଏ। ଆଚ୍ଛା, ସବକନୁ କାଟିକରି ଭାଗବତ କାଏଁ ଯେ ମେନ୍ ହେଲା? ସଖା ହୋ, ଭାଗବତର ସବୁ ତତ୍ତ୍ୱ ଅଛି ସଖା। ସବୁ ଶାସ୍ତ୍ରରୁ ବଢ଼ିକରି ହେଲା ଭାଗବତ। ଯେହେତୁ କି ସେନେ ରାଧାକୃଷ୍ଣ କଥା ଅଛି। ହଁ, ରାଧାକୃଷ୍ଣଙ୍କର କଥା ଅଛି। ଆଉ କେଉଁ ପରି ଭାବରେ ସଂସାରରେ କେନ୍ଟା ସାର? ଦୁଇଟା ଜିନିଷ ସାର ସଖା। ଏ ସଂସାରରେ ଦୁଇଟା ସାର ନି। ଗୋଟେ ହେଲା କର୍ମ। ମଣିଷ ଜନମ ନେ ଯଦି ଜନ୍ମ ହେଇଛୁ ବେଲେ ଚାରଟା ଜିନିଷ ସାର। ଚାରଟା ଜିନିଷ ସାରେ? ମୁଇଁ ଯେ ଦୁଇଟା ବୋଲୁଛେ ସଖା, ତମେ ଚାରଟା ଜିନିଷ ସାର। ଚାରଟା ଜିନିଷ। ସେଟା କାଁ କାଣା? ସେଟା ହେଲା କ, ଖ, ଘ, ମ। କ, ଖ, ଘ, ମ। ହଁ। ଇ ମଝିରେ ଗ କାହିଁ ଗଲା? ଗ କେ ଗ୍ୟାପ୍ କରି ଦିଆଛେ। କେନ୍ତା ବୋଲ? ଇ କ ରେ କାଣା ଅଛି? କ ତି କୁକୁର ବାରି କମା ହା। ଆର୍ ଇ ଖ ତି? ଖ ତି ଖା ପିଅ ମନ ଶିକାର ୟେସ୍ କର। ଇ ଘ ତି? ଘ ତି ଭଲ୍ ଘର ଦୁଆର ଗୋଟେ ବନା, ଟାଇଲ୍ସ ଫାଇଲ୍ସ ଲଗେଇ। ଆର୍ ଇ ମ ତି? ବୁଢ଼ା ବୁଢ଼ୀ ହ, ମରି ଯା, ଶେଷ। ହେନ୍ତା ନାଇଁ ସେ ସଖା। ହଁ, ତାନୁ ଆର୍ ସାର୍ ନାଇଁ ନା। ଦୁଇଟା ଜିନିଷ କଲି ଯୁଗେ ସାର୍, ମା ମାନେ, ବାପା ମାନେ ମନ ଧ୍ୟାନ ଦେଇକରି ଶୁନବେ। ଗୁଟେ ହେଲା ଯେ କର୍ମ, ଆଉ ଗୁଟେ ହେଲା ପ୍ରଭୁଙ୍କର ନାମ। ନାମ। କର୍ମ ନି କଲେ ଖାବା ଲାଗି ନି ମିଲେ। ନି ମିଲେ। ଆଉ ମନୁଷ୍ୟ ଜନ୍ମ ନେଲା ମାତ୍ରକେ ଭଗବାନଙ୍କ ନାଁ ଯଦି ଦି ଦେବି ଜପି ନି ପାରୁଛ, ସେହି ଜନ୍ମଟା ବ୍ୟର୍ଥ ଆଏ। ଆଚ୍ଛା, ଆଚ୍ଛା। ସେଥିଲାଗି କାଁ ବଏଲେ ସଖା, ଭାଗବତରେ ମୋର ସୁନ୍ଦର ମା ମାନଙ୍କର ଲାଗି, ଭଗ୍ନୀ କଳ୍ପା ମା ମାନଙ୍କର ଲାଗି, ମୋର ମାତୃକଳ୍ପା ମା ମାନଙ୍କର ଲାଗି ନାରୀ ଶିକ୍ଷା କହିଲେ ଜଗନ୍ନାଥ ଦାସ। ଇଟା କ୍ୟା ବୋଲି କହୁଛନ୍? ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ, ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି, ଅର୍ଜିବୁ ତୁ ସବୁ କର୍ମ ମା, ଅର୍ଜିବୁ ତୁ ସବୁ କର୍ମ। ସଖା ହୋ, ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ, ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି, ଅର୍ଜିବୁ ତୁ ସବୁ କର୍ମ। ଗୁଟେ ନାରୀର କର୍ତ୍ତବ୍ୟ ହେଲା ସଖା, ସବୁଠାରୁ ବଡ଼ିକରି ସେବା ହେଲା ସ୍ୱାମୀ ସେବା ସଖା। ଆଜ୍ଞାଙ୍କର କଥା ବୁଝି ଦିଅ। ଭାଗବତ କିଏ କିଏ ଶୁଣିଥିଲେ? ହଁ, ହଁ। ଭାଗବତ କିଏ କାହାକେ କହିଥିଲେ ଯେ କହିଦେବ ବୋଲେ? ହଁ, ଯେ ଏଟା ତ ଯୋ। ଶୁକଦେବକୁ ପରୀକ୍ଷିତ ପୁଛି, କେମନ୍ତ ପ୍ରକାରେ ଯଶୋଦା ବସି। ଭାଗବତ କିଏ କିଏ ଶୁଣିଥିଲେ? ଭାଗବତ ପାଠ କରବା ଲାଗି କିଏ କହିଥିଲେ? ପରୀକ୍ଷିତ ରାଜା, ଯିଏ କି ଅଭିମନ୍ୟୁଙ୍କର ପୁଅ ହେଲେ ପରୀକ୍ଷିତ। ପରୀକ୍ଷିତ ରାଜା ଶୁକମୁନି ବ୍ୟାସଦେବଙ୍କର ପାଖକେ ଯାଇକରି କାଣା କଲେ? ଏହି ଭାଗବତ ପାଠ କୃଷ୍ଣ ଲୀଳା। 7 ଦିନ ମଧ୍ୟରେ ତାଙ୍କର ମୃତ୍ୟୁ ହେଇଥିଲା ସଖା। ମୃତ୍ୟୁ ହେଇଥାନ୍ତା ତ କୃଷ୍ଣଙ୍କର ଲୀଳା ଶୁଣିକରି, ଭାଗବତ ଶୁଣିକରି ତାଙ୍କର ମୃତ୍ୟୁ ହେଇଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସଖା ହୋ, ତ ଧୀରେ ଧୀରେ ଟିକେ ଆଗକେ ଯିମା। ମୋର ମା ମାନେ ସ୍ୱାମୀ ସେବା ପ୍ରତିଦିନ କରବାର କଥା ସଖା। କ୍ୟା ଯେ? କାଁଥିର୍ ଲାଗି? ନିଜର ସ୍ୱାମୀଙ୍କ ଚରଣରେ ଭଗବାନ ଅଛନ୍। ଅଛନ୍। ନିଜର ସ୍ୱାମୀଙ୍କ ଚରଣରେ ଗୁରୁ ଅଛନ୍। ଅଛନ୍। ନିଜର ସ୍ୱାମୀଙ୍କ ଚରଣରେ ସଂସାରର ଐଶ୍ୱର୍ଯ୍ୟ ସୁଖ ଅଛି। ନିଜର ସ୍ୱାମୀଙ୍କ ଚରଣରେ ବେଲ ଗଛ ଅଛି। ନିଜର ସ୍ୱାମୀଙ୍କ ଚରଣରେ ଅଁଳା ଗଛ ଅଛି। ହଁ, ବେଲ ଗଛ, ଅଁଳା ଗଛ ଥିବା କେନ୍ତା ସଖା। ସବୁ ଅଛି ନା କେହି? ମୋର ମା ମାନେ ମନ ଧ୍ୟାନ ଦେଇକରି ଶୁନବେ। କ୍ୟା ଯେ ମଦ ପିଇବେ ଆର୍ ଶୁନବେ? ମଦ ପିଇବେ ସଖା, ମନ ଧ୍ୟାନ ଦେଇକରି ଶୁନବେ। ନିଜର ସ୍ୱାମୀ ଅନ୍ଧ ହେଇଥିଲେ ବି ବଢ଼ିଆ, ନିଜର ସ୍ୱାମୀ ଲେଙ୍ଗଡ଼ା ହେଇଥିଲେ ବି ବଢ଼ିଆ। ଲେଙ୍ଗଡ଼ା ବେଲେ ଏନ୍ତି ଛୋଟଟା। ହଁ ସଖା, ଆଉ ନିଜର ସ୍ୱାମୀ ଭੈରା ହେଇଥିଲେ ବି ବଢ଼ିଆ। ସ୍ୱାମୀ ଗତି ମୁକ୍ତି, ସ୍ୱାମୀ ଯେ ସମ୍ପତ୍ତି, ସ୍ୱାମୀ ଯେ ମୁକତିର ବାଟ। ବାଟ। ମୋର ପରିବାରକେ ପୁଷବା ଲାଗି ଗୁଟେ ପୁରୁଷ ପିଲା କେତେ କଷ୍ଟ କରିଥାଏ, ତାର କଥା ସେ ଜାଣିଥାଏ ସଖା। ନିଜର ପରିବାରକେ ପୁଷବା ଲାଗି ହେମାଲି କାମ କରି କରି ବସ୍ତା ମାନେ ବୋହି ଯାଉଛନ୍। ଇଲେକ୍ଟ୍ରି ମ୍ୟାନ୍ କରି କରି ଚାକରି କରି କରି ସଖା ଲାଇନରେ ଝୁଲୁଛନ୍। ନିଜର ପରିବାରକେ ପୁଷବା ଲାଗି ଦେଶ ବିଦେଶ ଯାଉଛନ୍। ତ ସେଥିଲାଗି ମା ମାନେ ସ୍ୱାମୀ ସେବା କର। ଆଉ ଗୁଟେ ତଲ ଧାଡ଼ି କାଁ ବୋଇଲେ? ସ୍ୱାମୀଙ୍କ ଭଜନ ପରେ ତୁ ଭୁଞ୍ଜିବୁ, ଶୋଇବୁ ଶୟନ କାଳେ। ସ୍ୱାମୀଙ୍କର ନିଦ୍ରା ଭାଙ୍ଗିବା ପୂର୍ବରୁ ଉଠିଥିବ ତତ୍ପରେ ମା, ଉଠିଥିବ ତତ୍ପରେ। ସଖା ହୋ, ସ୍ୱାମୀଙ୍କ ଭଜନ ପରେ ତୁ ଭୁଞ୍ଜିବୁ, ଶୋଇବୁ ଶୟନ କାଳେ। ସ୍ୱାମୀଙ୍କର ନିଦ୍ରା ଭାଙ୍ଗିବା ପୂର୍ବରୁ ଉଠିଥିବ ତତ୍ପରେ। ମୋର ମା ମାନେ ସ୍ୱାମୀ ନାଇଁ ଖାଇବା ପୂର୍ବରୁ ନାଇଁ ଖାଇବାର କଥା। ହେଲେ ଇଟା ତ କଲିଯୁଗ ସଖା। କଲିଯୁଗ, କଲିଯୁଗ। ଟିଭି ଥି ଯଦି ଗୋପୀ ବୋହୂ ସିରିଏଲ ଟିକେ ଲାଗିଛେ, ହଁ ବା, ସେମାନେ ଯେତେବେଲେ ଖାସନ୍ ମୁଇଁ ଆମ୍ ଆମ୍ କରି ଦୁଇ ଗରସା ଖାଇ ଦେସି ବୋଲୁଛନ୍ ମୋର ମା ମାନେ। ତ ସ୍ୱାମୀ ନାଇଁ ଖାଇବା ପୂର୍ବରୁ ମୋର ମା ମାନେ ନାଇଁ ଖାଇବାର କଥା। ସ୍ୱାମୀ ନାଇଁ ଶୋଇବାର ପର୍ଯ୍ୟନ୍ତରୁ ମା ମାନେ ନାଇଁ ଶୋଇବାର କଥା। ଇଟା ମୁଇଁ ଏକଲା ନି କହେବା ସଖା। ଭାଗବତ କହେଲା ଏବଂ ମୁଇଁ ବି କହିଲି। ତେତେଲଖୁଟି ଗ୍ରାମର ଦୟାନିଧି ଜାନି ଆଜ୍ଞା କଳାର ସମ୍ମାନ କରିଛନ୍, ତାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ ବୋଲନ୍ ଦିଗବାର। ତ ସଖା ହୋ, ମୋର ମା ମାନେ ସ୍ୱାମୀ ଖାଇ ସାରିଲା ପରେ ଖାଇବାର କଥା, ଆଉ ସ୍ୱାମୀ ଶୋଇ ସାରିଲା ପରେ ଶୋଇବାର କଥା ସଖା। ଇଟା ତମେ ଭଗବାନ କହୁଛ? ହଁ, ମୁଇଁ ବି କହେଲି ଆଉ ଶ୍ରୀମଦ୍ ଭାଗବତ କହେଲା। ତମେ ଭଗବାନ କହେଲ ବୋଲି କରି ମୁଇଁ ପଚରଉଛେ। ପଚରଉଛ? ଯେ ନିଜର ସ୍ୱାମୀ ନେଇ ଖାଇବା ତକ୍ ମା ମାନେ ନେଇ ଖାଇବାର କଥା। ହଁ ସଖା, ମା। ନିଜର ସ୍ୱାମୀ ନେଇ ଶୁଇବା ତକ୍ ମା ମାନେ ନେଇ ଶୁଇବାର। ନେଇ ଶୁଇବାର କଥା। କାହାରିର କଥା ତ ନେ ବାବୁ, ମୋର କଥା କହୁଛେ। ହଁ, ହଁ। ଯେତେବେଲେ ଏନୁ ଗାଡ଼ି ନେ ପିକଅପ୍ ନେ ଜାଗା ଦେଲେ ଗଦି ଗୁଦା ପାରନୁ ଶୁଇନୁ ଯେ ଖାଇବା ଲାଗି ଅଲସାନି ନେଇ ଖେଇ ଆସେ। ତ ମୁଇଁ ଯେନ୍ତା ଆଜ୍ଞା ଉଠାଲେ ବି ନେଇ ଆଜ୍ଞା, ନେଇ ଖେନା, ମୋକେ ଟିକେ ଅମ୍ଳ ହେଇଯାସି ବେଲେ ସନ୍ଧ୍ୟା ବେଲେ ମୁଇଁ ନେଇ ଖାଇବାର ଯେ ଏବେ ମୋର୍ କନିଆ ବି ଘରେ ଭୋକେ ଶୋଇବା କେ? ହେନ୍ତା ନେଇ ସେ ସଖା, ସ୍ୱାମୀ ଘରେ ଥିଲା କଥା କହୁଛେ। ଯଦି ସ୍ୱାମୀ ଘରେ ଅଛନ୍, ଦୁକାନ ଯାଇଛନ୍, କିମ୍ବା ତାଙ୍କର ସାଙ୍ଗନେ ଯଦି କଥା ଲାଗୁଛନ୍, ମୋର୍ ମା ମାନେ କିଛି ସମୟ ପାଇଁ ଅପେକ୍ଷା କରବାର କଥା। ଆର୍ ଗୋଟେ କଥା କହଲ ଯେ ମୋକେ ଭାରି ଡାଉଟ ଲାଗଲା। କେନ୍ କଥା? ନିଜର ସ୍ୱାମୀ ନେଇ ଶୁଇବା ତକ୍ ମା ମାନେ ନେଇ ଶୁଇବା। ନେଇ ଶୁଇବାର କଥା ସଖା। ସେଟା ଫେର୍ ମୋର୍ କଥା। ହଁ, ହଁ। ଇହାଦେ ଗଣେଶ ପୂଜା ଦିନୁ 7 ମାସ ହେଇଗଲା, 7 ମାସ କେ 30 କେ 30, 31 କେ 31 ଦଣ୍ଡ ନାଚୁଛୁ, 7 ଦିନ ମୁଇଁ ଘରେ ନେଇ ଶୁଇବା। ନେଇ ଶୁଇବା। ମୁଇଁ ଏବେ ଚେତୁଛେ ଯେ ମୋର୍ କନିଆ ବି ଘରେ ଚେତବା କା, ଭିଡିଓ କଲ୍ କରାକୁରି ହେମୁ ନି ହେଲେ। ଘରେ ଥିଲା କଥା କହୁଛେ ସଖା, ଗାଁ ଗଣା ଗଲେ ଅଲଗା କଥା। ଘରେ ଥିଲା କଥା। ସେଟା ଫେର୍ ପଚରାସି। ଇବାକେ ଶିକାର ଭାତ ରେଡି ହେଇଥିବା ନା, ନନୀର ବାପା ଖେଇ ଆସ ବଲବା ମହାକାକେ, ରଗା ପାପଡ଼ଟେ ଆନି ଯାଏସି ବଲବ। ଆରେ 1 ବଜାରେ ତୋର ତମର ସଙ୍ଗ ମନକର ସଙ୍ଗେ ମଦ ପିଉଥିବ ଯେ, ଇ ତମର କନିଆ ହେ ଶିକାର ଭାତ କେ ଦେଖି ଦେଖି କରି ଲାଲ ଗିଲି ଗିଲି, ଲାଲ ଗିଲି ଗିଲି 1 ବଜାରେ ତକ୍ ଜଗିଥିବା କେଁ? ହେନ୍ତା ନାଇଁ ସେ ସଖା। ହଏ। ସ୍ୱାମୀ ଖାଇ ସାରଲା ପରେ ମୋର୍ ମା ମାନେ ଖାଇବାର କଥା। ହଏ। ଆର୍ ସ୍ୱାମୀ ଯେତେବେଲେ ଶୋଇ ନାଇଁ ସାରସନ୍, ହଏ ବୁଆ। ପ୍ରତିଦିନ ମା ମାନେ ସ୍ୱାମୀ ସେବା କରବାର କଥା ସଖା। ଇଟା କାଁ ସେବା କରବାର କଥା? ତେଲ୍ ଆନି କରି। ଏନ୍ତି ତାଲୁ ନା ଦେବେ କେଁ? ତାଲୁ ନା ଦେବେ କେ ସଖା? ତେଲ୍ ଆନି କରି ନିଜର ସ୍ୱାମୀଙ୍କର ଗୋଡ଼େ ହାତେ ଦେଇକରି ଲଗଡ଼ି ପିସି ଦେବାର କଥା। ହେଟା ବେମରିଆ ମନୁଷ ମନକେ କରସ ଥେ କାମ। ବେମରିଆ ମନୁଷ ମନକେ ନାଇଁ ସଖା। ଯେନେ ଉଠି ବସି ନାଇଁ ପାରବାର ଲୋକେ। କାଁଥି ଲାଗି ସେବା କରବାର କଥା ଜାନିଛ? ମୁଇଁ ନାଇଁ କହବା, ପୁରାଣ କହଲା ପୁଅ ପିଲାମାନଙ୍କର ଆଣ୍ଠୁର ତଳ ଭାଗ ହେଲା ଶନି ଭାଗ। ଶନି ଭାଗ। ସେଥିଲାଗି ଆପଣମାନେ ଦେଖିପାରୁଥିବେ ରୋଡ ମାନଙ୍କରେ, ରାସ୍ତା ମାନଙ୍କରେ ଦୁର୍ଘଟଣା, ଆକ୍ସିଡେଣ୍ଟ ମାନେ ଘଟୁଛେ। ଘଟୁଛେ କି ନି ବାପା? ଆକ୍ସିଡେଣ୍ଟ ମାନେ ଘଟୁଛେ। ସେଟା ହେଲା ଶନିଙ୍କର ଦଶା। ଶନି କରୁଛେ। ହଁ, ହଁ। ମୁଇଁ ନି ହଁ ବୋଲେ। କେନ୍ତା? ବେଲେ ମୋର୍ ଲାଇଫର କଥା କହୁଛେ, ଯେତେବେଲେ ଆଲଫା ଡିଲକ୍ସ ଅଟୋ ଚଲଉଥିଲି ଖଡ଼ିଆରେ। ଖଡ଼ିଆରେ? କଟାବାଞ୍ଜି କେ ଆଇଛେ କେତେ ଥର। ହଁ, ହଁ। ଟିଟଲାଗଡ଼ ଫିର୍ ଆଇଛେ। ହଁ, ହଁ। ଯେତେବେଲେ ଅଟୋ ଚଲେ, ନୂଆ ନୂଆ ଏଫଏଲ ସପ୍ ଯେତେବେଲେ ଖଡ଼ିଆରେ ନାଇଁ ଖୋଲଲା। ହଁ, ହଁ। ଦୁଇଟା ଫୁଲ ସାଇଜ କେ ଜୋଶ ର ମାରେ ଦେନି ପି। ଦେଲ ପି। ଆଜା ଛକ କେ ଆନି ଯେ ତ ଏକା ଅନ୍ଧାରି ଗଲା ନା, କାଟବି କେ ବଲା କେ ତ ନାଲି କେ ଜାନା ସମି ଅଟୋ। ଗିଡ଼ ଘାସ ଗିଡ଼ିସ କରି ପଲଟି ହେଇଯା। ହେଟା ମୁଇଁ କନି କି ଶନି କଲା ବୁଆ? ନାଇଁ ସଖା, ତା ମଦ ପିଇକିରି ବି ଆକ୍ସିଡେଣ୍ଟ ହେସନ୍। ହଁ, ହେ କଥା କି ନି। ତ ପୁରାଣ କହିଲା ପୁଅ ପିଲାମାନଙ୍କର ଆଣ୍ଠୁର ତଳ ଭାଗ ହେଲା ଶନି ଭାଗ, ଆଉ ମା ମାନଙ୍କର କହୁଣୀର ଉପର ଭାଗ ହେଲା ଲକ୍ଷ୍ମୀ ଭାଗ। ହଁ ସଖା, ଯଦି ଶନିଙ୍କର ଉପରେ, ସେଥିଲାଗି ଯାହା ଘରକେ ଝିଅ ଗୋଟେ ଜନ୍ମ ହେଲେ କହେସନ୍, କ୍ୟା ବୋଲେ? ଆମ ଘରକେ ଲକ୍ଷ୍ମୀଟେ ଜନ୍ମ ହେଲା ବଲସନ୍। ଝିଅ ହେଲା ଘରକେ? ହଏ, ହଏ। ଏନ୍ତା ହେଲେ ଆମ ଘରକେ ତିନଟା ଲକ୍ଷ୍ମୀ ଅଛନ୍। ତିନଟା ଲକ୍ଷ୍ମୀ। ତ ସଖା ହୋ, ଶନିର ଉପରେ ଯଦି ଲକ୍ଷ୍ମୀ ମାତାଙ୍କର ପ୍ରଭାବଟା ପଡ଼ି ଆସି, ପଡ଼ି ଆସି। ଶନି ଗ୍ରହଟା ଛାଡ଼ିକରି ଭାଗି ଯାଏସି। ହଁ, ଏତେ କାମ। ସେଥିଲାଗି ନିଦା ବିଷ୍ଣୁ ନାରାୟଣ ଯେତେବେଳେ ଅନନ୍ତ ଶଯ୍ୟା କରିଥିସନ୍ ବୈକୁଣ୍ଠ ଭୋଗରେ, ହଏ। ଲକ୍ଷ୍ମୀ ଆଉ ସରସ୍ୱତୀ ପ୍ରତିଦିନ ତାଙ୍କର ପାଦକେ ଚାପି ଦେସନ୍ ସଖା। ହେଟା ଭଗବାନ ଯେ ହେମାନଙ୍କ ଗୋଡ଼କେ ଆଗେ ଚାପି ଦେଲେ ବି ଚଲବା। ଇ କଲି ଯୁଗେ ମା ମାନେ ଯଦି ନିଜର ସ୍ୱାମୀର ଗୋଡ଼ ହାତକେ ଚାବି ପକାବା ବେଲେ ହେଟା ଚାବି ଦେବେ ବୋଲୁଛେ କେ ସଖା? ଓଡ଼ିଆରେ କହିଲେ ଚାପି ଦେବା, ସମ୍ବଲପୁରୀ ୱାର୍ଡରେ ଯଦି କହବ ବୋଲେ ଗୋଡ଼ ହାତକେ ଲଗଡ଼ି ଦେବାର କଥା। ଏତେ ସେବା ଯଦି ଯେଉଁ ମା ପ୍ରତିଦିନ ସ୍ୱାମୀ ସେବା କରିପାରବ, ସେ ଗୋଟେ କଲିଯୁଗ ମହାଲକ୍ଷ୍ମୀ ବୋଲି ଭାଗବତରେ ଜଗନ୍ନାଥ ଦାସ ପ୍ରମାଣ କଲେ। ଏତେ କାମ ଯିଏ ନାଇଁ କରବା ବେଲେ କଲି ଯୁଗେ ସେ ଗୋଟେ ମହାଲକ୍ଷ୍ମୀ। ମହାଲକ୍ଷ୍ମୀ ସଖା। ଫେର୍ ମୋର୍ କଥା ପଚରେ ଦିଥିସି। ଡଣ କରି କରି ଯାଏସି। ମୋର୍ ମା ବାସି ଆରୁ ନୁନିଆ ମାଛ ରଖି ଦିଥିସନ୍। ହଁ। ଭେଜା ଚଟନି। ଖାଇଦେସନ୍। ସ୍ୱାଦ କରି ଖାଏସି, ମୋର୍ କ୍ୱାର୍ଟର କେ ଯାଏସି, ଶୁଇସି। ହଁ, ହଁ। ମୋର୍ କନିଆ ମୋକେ ଏନ୍ତି ଲଡ଼ଗା ଘୋଷା କଥା ତ ଛାଣ ବାପା, ମୋକେ ଏନ୍ତି ଟୁଙ୍ଗି ନି ଦେଖେ ନା ଉଠଲା ତିନି କରି। ଯେ ମୋର୍ କନିଆ ଇ କଲି ଯୁଗେ ଲକ୍ଷ୍ମୀ ନାଇଁ ହେଲେ ବି ଚଣ୍ଡାଲୁଣୀ ହେଇପାରବା କି ନି? ଚଣ୍ଡାଲୁଣୀ କାଁ କରବ ସଖା? ସେଥିଲାଗି ଓଡ଼ିଆରେ ପଦେ କହିଲେ ପରେ, ଇଟା ହେଲା ମା ମାନଙ୍କର ନାରୀ ଶିକ୍ଷା। ଆଚ୍ଛା। ଇ କିହେ ବସୁଆ ପୋଷିଲେ, ହରି ନାମ ନ ଜପିଲେ, ରାମ ନାମ ନ ରଟିଲେ, କିହେ ବସୁଆ ପୋଷିଲେ। ଘରକୁ ସୁନ୍ଦର ସିନା ଘରଣୀ ଥିଲେ, ଘରଣୀ ଥିଲେ, ଘରଣୀ ଥିଲେ କି ହେବ ସ୍ୱାମୀ ସେବା ନ ମାନଙ୍କୁ, ଭଉଣୀମାନଙ୍କୁ ଅନୁରୋଧ, ନିଜର ସ୍ୱାମୀ ରାଗିକରି ପଦେ କଥା କହିଦେଲେ ଟିକେ ସହି କରି ରହ। କରିଲେ, ସ୍ୱାମୀ ସେବା ନ କରିଲେ। ମୋର୍ ସେବା କାଁଟା କରବା ବୁଆ, ମୋର୍ କନିଆର ସେବା କରି କରି ମୁଇଁ ୟା ବୁଢ଼ା ହେଇଗନି। ତମେ ସେବା କରୁଛ? ବୋଇଲେ କେନ୍ତା ବଲ? କେନ୍ତା? ବୁଢ଼ୀ ଅଞ୍ଚଳନୁ ମୋର୍ ମା ହେ କିନି, ତାର୍ ନାଁ ନେ 8 ଲାଖ ଟଙ୍କା ଯେତେବେଲେ ପଡ଼ିଗଲା, ହ୍ୟାଣ୍ଡିକ୍ୟାପ୍ ହେଲେ ବି ମୋର୍ ପିଲା ଲାଗି ନେବି ନା ବୋଲା, ଛୋଟିଟା ଗୋଟେ ଆନିଛେ। ଛୋଟିଟା ଗୋଟେ ଆନିଛ। ଲାଟ୍ରିନ୍ ଯିବା ବେଲେ ଦିନ ଗୋଟେ ହିଟି ପଲା ଯେ ଏବେ ତାକେ ତୋର୍ ମୋର୍ ନେସି ଲାଟ୍ରିନ୍। ସେଥିର୍ ଲାଗି ସଖା ଗୋଟେ ପଦ କହେଲେ, ହୁଲାହୁଲି ହରି ବୋଲ ଯେତେ ଦୂର ଯାଏ, ଗୋ ହତ୍ୟା ବ୍ରହ୍ମ ହତ୍ୟା ଛାଡ଼ି ନ ପଲାଏ। ବାହାରିବା ମାତ୍ରକେ ମୁଇଁ ସମ୍ବଲପୁରୀ ନାହିଁ, କେବଳ ଶାସ୍ତ୍ର ମାଧ୍ୟମରେ ଯାଇଛେ। ତ ଦୁଇଟା ଜିନିଷ ସାରେ ସଖା, ମା ମାନକେ ପ୍ରଥମରେ ମାଗମା, ତାପରେ ବାପା ମାନକେ ମାଗମା। ତମେ କଣ ମାଗି ଖିଆ ବାରି ଲୋକ? ଏତ୍କି ବେଲା ହେଲା ମୁଇଁ କିଛି ଜିନିଷ ଗୋଟେ ମାଗି। ଭକତ ହିତରେ ଭଗବାନ ସଖା। ଆଗୋ ମା ମାଉସୀକୁ କରୁଛି ଅଲିଗ ବାରି ଦିଅ ହୁଲା ହୁଲି। ଇ ପଡ଼ାର ଲୋକ ତ ମତେ ଜନ୍ମ କରି, ଇ ପଡ଼ାର ଲୋକ ସଖା। ଏ ଭାଇ, ଆମର ପଡ଼ାର ଲୋକ କିଆ କଲେ? ଇ ପଡ଼ାର ଲୋକ ମତେ ଜନ୍ମ କରି, ମୁଇଁ ଯେତେବେଲେ ଛୋଟ ଥିନି, ଚୁଆଁକେ ଡୁଙ୍ଗି ଯାଉଥିନି ସଖା, ପଛ୍ ଆଡୁ ପେଲି ଦଉଥିଲେ ନା ମରି ଯାଉ ବୋଲିକରି। ମରି ହେଲେ ଯାଇଥିତ ବି ଖୁବ୍ ଦିନ ନୁ ମାନେ ମୁନା ନି ମରବା, ତେଲ ଭାତ ଭୁତି ବି ଖାଇବାକେ ଟୋଣ ମଲ ମଲ ହେଇଗଲା। ମୁଇଁ ମଲେ ତେଲ ଭାତ ଖାଇବ। ମାନେ ମଲେ ତେଲ ଭାତ ଖାଇବ। ଆର୍ ଶୁନେ, ରାଧା ଦୁଇ ଥର ହୁଲହୁଲି ମାଗି ଦେଖଲା ଯେ କେନ୍ ଗୋଟେ ଚିଁ କି ଚାଁ ନି କରି। ତମର ଏରିଆ ଲୋକ ଯେ ତୋକେ ସପୋର୍ଟ କରୁଛ ତ। ଆଚ୍ଛା, ମୋର୍ ବାପା ମାନକେ ପାରମା କି ଦେଖସିନି କେ? ଆହା, ଫଗୁନେ ଆମ୍ବା ବଉଲା ବାପା ମାନେ ସବେ କହ ହରି ବୋଲ। ହାତ ଗୋଟେ ମିଲେଇ ଦିଅ। କାହିଁ କଥା ସଖା? Thank you, welcome, welcome, welcome. ବୋଇଲେ ଆମର୍ ଗାଁ ନା? ଛାଡ଼ ଗୋ ବୁଆ। ଯେ ଆମର୍ ଗାଁ କେ ଇଟା ଭକୁଆ ବନେଇଛ କେ? ଭକୁଆ ନି ବନାବା ସଖା, କଳାର ସମ୍ମାନ କରିଛନ୍, ତାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ ବୋଲନ୍ ଦେଖବାର। ଦେଶୀ, ଦେଶୀ। ହେଲେ ଗୋଟେ ମୋର୍ ଦୋସ୍ତ ରହିଗଲା କିନି। ଇ ଆମର୍ ଦେଶିଲ ଗାଁ କେ ଡଣ୍ କରିଛ କି ଭକୁଆ ବନେଇଛ? ଡଣ୍ କରିଛ ସଖା। ଓଏ ହୋ, ଚିନ୍ତା ଗୁଣିଆ ଡଣ୍ ଅଛେ ବୋଲେ କେଡ଼େ ସୁନ୍ଦର ସେ ମଜା ସେ ବସନୁ ଆର୍ ଡଣ୍ ନାଟ ଦେଖୁଛୁ। ଇ ଶୀତେ ଜାଡ଼େ ଆମେ ହରି ବୋଲ ହୁଲହୁଲି କରମୁ ଯେ ଆମକେ ଲାଭ କାଣା ମିଲବା? ଲାଭ କାଣା ହେବା? ଆମର୍ ଗାଁ ଦେଶିଲ। ହଁ। ଆରୁ ଆମେ ହେନ୍ତି ଛାଣେ ମାଣେ ନେଇ ଫିସ୍ ଲୋକ, ଆମେ ଫୋକଟ ନେ ଆମେ ଭାତ ନେଇ ଖାଉନା। ଫୋକଟରେ ଭାତ ବି ନି ଖାଉ। ହେନ୍ତା ନି ସେ ସଖା, ଭଗବାନଙ୍କ ନାଁରେ ଯଦି ବିବାହିତା ମା ମାନେ ଯଦି ହୁଲାହୁଲି ଦେବେ, ଶଙ୍ଖା ଏବଂ ସିନ୍ଦୁର ଘେନି ବୈକୁଣ୍ଠ ଭୁବନକେ ଯିବେ। ଯିବେ। ବିବାହିତା ବାପା ମାନେ ଯଦି ଭଗବାନଙ୍କ ନାଁରେ ହରିବୋଲ ଏବଂ କରତାଲି ଦେବେ, ଦେବେ। ତାଙ୍କ ଅଙ୍ଗର 64 ବ୍ୟାଧିର ପାପ ଖଣ୍ଡନ ହେଇ ନିଜ ପିଲା ଛୁଆ ମାନଙ୍କର ଆୟୁଷ ବଢ଼ବା। ଆରୁ ଆମର ଇ 4 କିଲାସ 5 କିଲାସ। ହଁ, ହଁ, ଇ 4 କିଲାସ 5 କିଲାସ ବାଲା ଯଦି ଦେବେ, ସେମାନଙ୍କୁ ଗଣେଶ ଆଉ ସରସ୍ୱତୀ ବିଦ୍ୟା ଭଣ୍ଡାର ପରିପୂର୍ଣ୍ଣ କରିକରି ବଡ଼ ହେଲେ କୌଣସି ଚାକିରି ବାକିରି କରିଦେବେ। କିଛି ନାଇଁ, ଚାକିରି ମିଲବା ତ? ହଁ, ହଁ। ହେନ୍ତା ହେଲେ କାଲକେ ଲାଗନ ମୋର୍ ପିଲା ଟିଉସନ ବନ୍ଦ। କାଁ ହେଲା ଟିଉସନ ବନ୍ଦ କର? ଚାକିରି ମିଲବା ବୋଲେ ଚାଲ, ଆଗେ ଚାଲ। ଆଗୋ ହୁଲାହୁଲି ଦେଲେ ମା ନାଇଁ ଯାଏ ସରି, ହରି ବୋଲ ଦେଲେ ବାପା ନାଇଁ ଯାଏ ସରି। ତୁମେ ସବେ